ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܟܬܒܐ ܩܕܝܫܐ، ܘܠܐ ܝܢ واجب ܝܠܗ ܥܠ ܟܠ ܒܪܢܫܐ ܕܗܘܐ ܠܗ ܟܬܒܐ ܩܕܝܫܐ. ܠܐ ܐܚܟܝ ܠܚܡܘܝܐ ܓܘ ܒܝܬܐ، ܐܠܐ ܕܗܘܐ ܥܡܗ ܒܟܠ ܥܕܢܐ، ܓܘ ܚܙܘܩܝܐ، ܓܘ ܦܘܠܚܢܐ، ܓܘ ܡܢܝܚܬܐ، ܘܒܫܪܟܐ ܕܥܕܢܬ̈ܐ. ܗܘܐ ܐܠܗ ܚܒܪܐ ܘܕܘܣܬܐ ܓܘ ܦܠܛܐ ܘܓܘ ܥܒܪܐ. ܠܐ ܝܠܗ ܚܫܚܬܐ ܕܗܘܐ ܟܬܒܐ ܩܕܝܫܐ ܐܝܟ ܢܘܟܪܝܐ ܓܘ ܒܬܘ̈ܬܢ، ܝܢ ܢܘܟܪܝܐ ܓܘ ܚܝܢ، ܩܕ ܠܐ ܦܝܫܐ ܐܡܝܪܬܐ ܐܠܢ: ܠܝܬ ܠܗ ܐܝܟܐ ܕܡܬܒ ܪܫܗ. ܠܘܩܐ 9، ܓܪܓܐ ܕ58. ممكن ܡܘܚܒ̈ܝ، ܟܬܒܐ ܩܕܝܫܐ ܐܝܬ ܠܗ ܫܘܦܐ ܓܘ ܒܝܬܘܟ، ܡܣܘܩܠܐ ܘܩܪܝܡܐ ܒܕܗܒܐ، ܐܝܢܐ ܠܐ ܝܠܗ ܓܘ ܪܥܝܢܘܟ ܘܠܒܘܟ. ܓܪܓ ܡܚܒܚ ܠܟܬܒܐ ܩܕܝܫܐ ܡܢ ܟܠ ܠܒܢ، ܣܒܒ ܐܓܪܬܐ ܕܐܠܗܐ ܝܠܗ ܩܬܢ. ܒܐܡܪܐ ܝܠܗ ܕܘܝܕ ܢܒܝܐ ܒܘܬ ܗܡܙܡܢ̈ܐ ܕܐܠܗܐ: ܫܘܒܬܐ ܝܢܐ ܡܢ ܕܗܒܐ ܘܡܢ ܕܗܒܐ ܨܦܝܐ ܪܒܐ، ܘܚܠܝܐ ܝܢܐ ܡܢ ܕܒܫܐ ܘܢܛܦܬܐ ܕܕܘܒܐ. ܡܙܡܘܪܐ ܕ19، ܓܪܓܐ ܕ10. ܐܢ ܡܚܒܬ ܠܟܬܒܐ ܩܕܝܫܐ، ܒܬ ܡܫܟܚܬ ܒܘܣܡܐ ܓܘ ܩܪܝܬܗ. ܒܐܡܪܐ ܝܠܗ ܟܬܒܐ ܩܕܝܫܐ ܓܘ ܡܙܡܘܪܐ ܩܕܡܝܐ: ܒܢܡܘܣܐ ܕܡܪܝܐ ܨܒܝܢܗ، ܘܒܢܡܘܣܗ ܟܐ ܡܗܓܐ ܝܘܡܐ ܘܠܝܠܐ. ܘܐܗܐ ܝܠܗ ܗܘ ܦܘܩܕܢܐ ܩܕܡܝܐ ܕܝܗܒܠܗ ܡܪܝܐ ܩܐ ܝܫܘܥ ܒܪ ܢܘܢ، ܘܐܡܝܪܗ ܐܠܗ: ܠܐ ܫܢܐ ܐܗܐ ܟܬܒܐ ܕܢܡܘܣܐ ܡܢ ܦܘܡܘܟ، ܗܓܬ ܒܝܗ ܒܝܘܡܐ ܘܠܝܠܐ، ܩܕ ܢܛܪܬ ܠܥܒܕܐ ܐܝܟ ܟܠ ܕܝܠܗ ܟܬܝܒܐ ܓܘܗ. ܝܫܘܥ ܒܪ ܢܘܢ، ܩܦܠܐܘܢ 1، ܓܪܓܐ 8. واجب ܝܠܗ ܕܝܘܡܐܝܬ ܩܪܚ ܓܘ ܟܬܒܐ ܩܕܝܫܐ ܡܢ ܕܩܕܡ ܦܠܛܚ ܩܕ ܦܝܫܚ ܢܛܝܪ̈ܐ. ܒܡܨܥܝܘܬܐ ܕܟܬܒܐ ܩܕܝܫܐ، ܡܪܝܐ ܟܐ ܗܡܙܡ ܥܡܢ، ܘܓܪܓ ܗܘܚ ܓܘ ܙܕܘܥܬܐ ܒܥܕܢܐ ܕܗܕܝܪܘܬܐ ܥܡܗ. ܓܘ ܪܙܐ ܩܕܝܫܐ، ܘܡܢ ܩܕܡ ܩܪܝܬܐ ܕܟܬܒܐ ܩܕܝܫܐ، ܟܐ ܐܡܪ ܟܗܢܐ: ܡܒܗܪܢ ܝܐ ܡܪܝ ܚܘܫܒܢ ܠܗܡܙܘܡܐ ܡܢ ܓܘ ܟܬܒܘܟ ܩܕܝܫܐ ܘܐܠܗܝܐ ܒܟܠ ܥܕܢܐ. ܘܗܝܓܗ ܡܫܡܫܢܐ ܟܐ ܡܩܘܚ ܘܐܡܪ: ܟܠܝܡܘܢ ܒܙܕܘܥܬܐ ܘܪܬܪܬܐ ܠܫܡܥܝܐ ܐܘܢܓܠܝܘܢ ܩܕܝܫܐ ܕܡܪܢ. ܒܣ ܡܢ ܩܕܡ ܕܫܡܥܚ ܠܚܒܪ̈ܢܐ ܕܟܬܒܐ ܩܕܝܫܐ، ܓܪܓ ܡܗܕܪܚ ܓܢܬܢ. ܡܘܫܐ ܢܒܝܐ ܛܠܒ ܠܗ ܡܢ ܛܝܦܐ ܕܦܝܫܝ ܡܩܘܕܫ̈ܐ ܘܡܗܘܕܪ̈ܐ ܩܐ ܬܠܬܐ ܝܘܡܢ̈ܐ ܡܢ ܩܕܡ ܕܫܡܥܝ ܠܗܡܙܡܢ ܕܡܪܝܐ. ܡܦܩܢܐ 19، ܓܪܓܐ ܕ10 ܠ15. ܣܦܪ̈ܐ ܘܦܪ̈ܝܫܐ ܟܐ ܡܠܦܝ ܗܘܘ ܠܛܝܦܐ، ܐܝܢܐ ܐܢܝ ܪܚܩܐ ܗܘܘ ܡܢ ܗܡܙܡܬܐ ܕܐܠܗܐ. ܠܐ ܝܕܥܝ ܗܘܘ ܡܘܕܝ ܝܠܗ ܡܥܢܝܐ ܕܫܒܒܐ، ܗܠ ܕܡܪܢ ܡܘܕܥܐ ܠܗ ܓܘ ܡܬܠܐ ܕܫܡܪܝܐ ܛܒܐ. ܘܒܘܬ ܕܐܗܐ ܐܡܝܪܗ ܡܪܝܐ: ܛܠܩ ܠܗܘܢ ܛܝܦܝ ܡܢ ܕܠܐ ܝܕܥܬܐ. ܗܘܫܥ 4، ܓܪܓܐ ܕ6. ܡܘܚܒ̈ܝ، ܘܠܐ ܕܩܪܚ ܠܟܬܒܐ ܩܕܝܫܐ ܒܪܘܚܐ ܘܥܡܘܩܘܬܐ. ܠܐ ܝܠܗ ܐܢܢܩܝܬܐ ܕܩܪܚ ܪܒܐ، ܐܠܐ ܡܘܕܝ ܝܠܗ ܝܘܬܪܢܐ ܕܫܩܠܚ ܠܗ ܡܢ ܩܪܝܬܐ. ܕܐܟܝ ܕܒܐܡܪܐ ܝܠܗ: ܗܡܙܡܢ̈ܐ ܕܐܢܐ ܗܡܙܘܡܐ ܝܘܢ ܥܡܘܟܘܢ ܪܘܚܐ ܝܢܐ ܘܚܝ̈ܐ. ܝܘܚܢܢ 6 ܓܪܓܐ ܕ63. ܓܪܓ ܝܕܥܚ ܠܪܘܚܢܝܘܬܐ ܕܦܘܩܕܢܐ، ܘܠܐ ܐܚܟܝ ܕܒܩܚ ܒܝܗ. ܣܒܒ ܫܠܝܚܐ ܒܐܡܪܐ ܝܠܗ: ܟܬܒܐ ܟܐ ܩܛܠ، ܐܝܢܐ ܪܘܚܐ ܟܐ ܡܚܝܐ. 2 ܩܘܪ̈ܢܬܝܐ 3 ܓܪܓܐ ܕ6. ܐܢܫܐ ܪܘܚܢܝܐ ܟܐ ܚܕܪ ܓܘ ܪܘܚܢܝܘܬܐ ܕܟܬܒܐ، ܘܠܐ ܐܚܟܝ ܓܘ ܚܒܪ̈ܢܗ، ܕܐܟܝ ܕܟܐ ܥܒܕܝ ܗܘܘ ܣܦܪ̈ܐ ܘܦܪ̈ܝܫܐ. ܪܒܐ ܟܐ ܩܪܝ ܗܘܘ ܠܟܬܒܐ ܩܕܝܫܐ، ܐܝܢܐ ܬܠܝܩ ܠܗܘܢ، ܣܒܒ ܠܐ ܝܗܘܘ ܒܦܪܡܐ ܪܘܚܢܝܘܬܐ ܕܓܘ ܟܬܒܐ. ܒܘܬ ܕܐܗܐ ܐܡܝܪܗ ܡܪܢ: ܒܚܠܛܐ ܝܬܘܢ ܕܠܐ ܝܬܘܢ ܒܝܕܥܝܐ ܠܟܬܒ̈ܐ. ܡܬܝ 22 ܓܪܓܐ ܕ29. ܐܘܦ ܐܕܝܘܡ ܪܒܐ ܟܐ ܩܪܝ ܠܟܬܒܐ ܩܕܝܫܐ، ܐܝܢܐ ܟܐ ܡܠܦܝ ܘܡܟܪܙܝ ܪܚܩܐ ܡܢ ܪܘܚܢܝܘܬܐ ܕܟܬܒܐ. ܐܢܝ ܬܠܝܩܐ ܝܢܐ، ܘܠܐܚܪ̈ܢܐ ܟܐ ܡܬܠܩܝ ܥܡܝܗܝ. ܟܐ ܫܩܠܝ ܗܘܘ ܚܕ ܓܪܓܐ ܡܢ ܟܬܒܐ ܩܕܝܫܐ، ܘܫܒܩܝ ܗܘܘ ܠܓܪ̈ܓܐ ܐܚܪ̈ܢܐ ܕܟܐ ܡܟܡܠܝ ܗܘܘ ܠܦܪܡܝܬܐ. ܩܐ ܛܘܦܣܐ، ܟܐ ܡܕܥܝ ܗܘܘ ܠܗܡܙܡܬܐ ܕܡܪܝܐ ܕܒܒܐ ܓܘܪܐ ܝܠܗ ܡܢܝ. ܐܝܢܐ ܠܐ ܡܕܟܪܝ ܗܘܘ ܕܡܪܢ ܐܡܝܪܐ ܝܠܗ: ܐܢܐ ܘܒܒܝ ܚܕ ܝܘܚ. ܝܢ ܚܕܟܡܐ ܟܐ ܐܡܪܝ: ܐܡܝܪܗ ܫܠܝܚܐ: ܗܡܢ ܒܡܪܢ ܝܫܘܥ ܡܫܝܚܐ ܘܒܬ ܚܝܬ ܐܢܬ ܘܒܢܝ̈ ܒܝܬܘܟ. ܘܠܐ ܡܕܟܪܝ ܕܡܪܢ ܒܐܡܪܐ ܝܠܗ: ܡܢ ܕܗܡܢ ܘܥܡܕ ܒܬ ܚܝܐ. ܒܘܬ ܕܐܗܐ، ܐܢ ܐܡܝܪܗܘܢ ܐܠܘܟ ܗܕܟܐ ܝܠܗ ܟܬܝܒܬܐ، ܐܡܘܪ ܐܠܝܗܝ: ܐܘܦ ܙܐ ܟܬܝܒܬܐ ܝܠܗ. ܣܒܒ ܐܢ ܗܡܙܡܢ̈ܐ ܕܟܬܒܐ ܩܕܝܫܐ ܓܡܥ ܠܗܘܢ ܠܐܘܕܠܐ، ܟܐ ܡܟܡܠܝ ܠܦܪܡܝܬܐ. ܡܢ ܩܕܡ ܕܩܪܚ ܓܘ ܟܬܒܐ ܩܕܝܫܐ، ܛܠܒܚ ܡܢ ܡܪܝܐ ܐܠܗܐ ܕܝܗܒܠ ܠܢ ܦܪܡܝܬܐ ܩܕ ܦܪܡܝܚ ܠܗ ܘܓܠܐ ܩܬܢ ܠܨܒܝܢܗ. ܕܐܟܝ ܕܐܡܝܪܗ ܕܘܝܕ ܢܒܝܐ: ܓܠܝ ܥܝܢܝ ܘܚܙܢ ܥܓܒܘܝܬ̈ܐ ܡܢ ܢܡܘܣܘܟ. ܡܙܡܘܪܐ ܕ119 ܓܪܓܐ 18. ܘܐܝܡܢ ܕܦܪܩܬ ܡܢ ܩܪܝܬܐ ܕܟܬܒܐ ܩܕܝܫܐ، ܛܠܘܒ ܡܢ ܡܪܝܐ ܕܝܗܒܠ ܠܘܟ ܚܝܠܐ ܠܬܡܘܡܐ ܡܢܕܝ ܕܩܪܐ ܠܘܟ، ܕܐܟܝ ܕܩܡ ܝܗܒܠ ܠܘܟ ܚܝܠܐ ܩܐ ܦܪܡܘܝܐ. ܫܡܫܐ ܝܘܣܦ ܢܘܪܘ.